ܝܠܘܦ̈ܢ ܚܒܝܒ̈ܐ، ܕܥܪܚ ܡܢܝܟܘܢ ܚܕܐ ܓܗܐ ܐܚܪܬܐ. ܫܪܚ ܗܘܐ ܠܝ ܐܠܝܟܘܢ ܒܚܣ ܫܢܬܐ ܫܛܚܐ ܕܐܪܥܐ ܕܐܩܠܝܡܐ ܕܟܘܪܕܣܬܢ. ܘܐܟܐ ܐܡܪܝ ܛܠܝܟܘܢ ܐܢܐ ܫܢܬܐ ܦܠܓܝ ܠܢ ܠܬܪܝ ܦܢܝܬ̈ܐ ܐܢܢܩܝ̈ܐ. ܐܝܬܠܢ ܦܢܝܬܐ ܛܘܪܝܬܐ، ܩܡ ܫܪܚܢ ܗܘܐ ܠܗ ܐܠܝܟܘܢ، ܘܦܢܝܬܐ ܓܢܝܬܐ ܕܡܬܛܘܪܝܬܐ. ܝܥܢܝ ܐܟܐ ܐܝܬܠܢ ܐܢܐ ܬܪܝ نقاط ܪ̈ܫܝܐ ܝܠܗ، ܦܢܝܬܐ ܛܘܪܝܬܐ ܘܦܢܝܬܐ ܓܠܝܬܐ ܕܡܬܛܘܪܝܬܐ. ܦܢܝܬܐ ܛܘܪܝܬܐ ܐܝܬܠܗ ܦܠܓܐ ܠܬܪܝ ܫܫܠܝܬ̈ܐ، ܠܬܪܝ ܦܢܝܬ̈ܐ ܕܐܢܐ ܐܕܫ̈ܐ ܫܫܠܝܬ̈ܐ. ܐܝܬܠܢ ܩܕܡܝܬܐ ܫܫܠܬܐ ܕܛܘܪ̈ܢܐ ܥܠܝ̈ܐ ܘܦܠܡܝܬ̈ܐ ܡܩܛܪ̈ܐ، ܩܡ ܫܪܚܢ ܗܘܐ ܠܗ ܐܠܝܟܘܢ. ܒܝܬ ܐܝܬܠܢ ܫܫܠܝܬ̈ܐ ܕܛܘܪ̈ܢܐ ܘܦܠܡܝܬ̈ܐ ܦܫܝܛ̈ܐ. ܐܟܐ ܐܝܬܠܢ ܐܝܐ نقطة ܦܝܐ ܩܡ ܫܪܚܚ ܠܗ ܐܠܝܟܘܢ. ܐܬܐ ܠܢ ܠنقطة ܬܪܝ ܝܠܗ ܦܢܝܬܐ ܓܠܝܬܐ ܕܡܬܛܘܪܝܬܐ، ܐܦ ܕܐ ܒܫܪܚܚ ܠܗ ܐܠܝܟܘܢ ܐܘܐ ܚܕ ܛܘܦܣܐ ܐܠܗ ܕܝܗ، ܘܦܠܓܐ ܠܢ ܠܬܠܬܐ ܐܦܝܐ ܐܕܫ̈ܐ. ܡܐܟ نقطة ܩܕܡܝܬܐ ܦܢܝܬܐ ܛܘܪܝܬܐ ܦܠܓ ܠܗ ܠܕܐܢܐ ܬܪܝ ܐܕܫ̈ܐ، ܐܦ ܗܕܟ ܦܢܝܬܐ ܓܠܝܬܐ ܕܡܬܛܘܪܝܬܐ ܦܠܓܐ ܠܬܠܬܐ ܫܘܦܢ̈ܐ، ܘܐܬܚ ܚܙܚ ܠܐܟܐ ܦܢܝܬܐ ܓܠܝܬܐ ܕܡܬܛܘܪܝܬܐ ܡܠܐ ܫܪܚܐ ܐܠܢ. ܐܟܐ ܐܝܬܠܗ ܦܢܝܬܐ ܓܠܝܬܐ ܕܡܬܛܘܪܝܬܐ ܝܠܘܦ̈ܢ ܚܒܝܒ̈ܐ، ܐܟܐ ܬܚܘܒܐ ܕܦܢܝܬܐ ܕܓܘ ܓܪܒܝܐ ܝܠܗ ܬܚܘܒܐ ܬܝܡܢܝܐ. ܐܟܐ ܩܡ ܕܦܠܓܚ ܠܗ ܐܢܐ. ܐܟܐ ܦܢܝܬܐ ܓܠܝܬܐ ܕܡܬܛܘܪܝܬܐ ܝܠܘܦ̈ܢ. ܐܝܐ ܦܢܝܬܐ ܐܬܚ ܫܪܚܚ ܠܗ، ܐܡܪܚ ܠܐܟܐ ܐܝܬܠܢ ܬܚܘܒܐ ܕܦܢܝܬܐ ܕܓܘܗ ܝܠܗ ܓܪܒܝܝܐ. ܬܚܘܒܐ ܦܢܝܬܐ ܝܠܗ ܬܚܘܒܐ ܓܪܒܝܝܐ. ܐܟܐ ܐܝܬܠܢ، ܐܬܐ ܠܢ ܫܘܐܠܐ ܝܠܘܦ̈ܢ، ܝܠܗ ܬܚܘܒܐ ܓܘ ܓܪܒܝܐ ܬܚܘܒܐ ܬܝܡܢܝܐ. ܗܪ ܗܕܟ ܝܠܗ ܬܚܘܒܐ ܐܝܬܠܢ ܬܝܡܢܝܐ. ܐܟܐ ܠܦܢܝܬܐ ܛܘܪܝܐ ܐܠܐ ܠܬܝܡܢܐ ܡܛܝ. ܗܠ ܛܘܪܐ فراغ. ܐܝܢܝ ܛܘܪܐ ܐܝܬܠܢ ܠܐܟܐ؟ ܛܘܪܐ ܕܣܢܓܪ. ܐܝܬܠܢ ܠܐܟܐ ܡܛܝ ܠܢ ܠܛܘܪܐ ܕܣܢܓܪ، ܘܐܟܐ ܐܝܬܠܢ شيخ إبراهيم، سنجار وشيخ إبراهيم. ܐܢܐ ܫܡܢ̈ܐ ܕܐܢܐ ܛܘܪ̈ܢܐ ܝܠܗܝ، ܐܝܬܠܢ ܘܡܟܚܘܠ، ܛܘܪܐ ܕܡܟܚܘܠ ܐܝܬܠܢ ܝܠܘܦ̈ܢ، ܘܐܝܬܠܢ ܗܡܕܢ. ܐܢܐ ܝܠܗ ܐܕܫ̈ܐ ܫܡܢ̈ܐ ܕܛܘܪ̈ܢܐ ܕܢܦܠܝ ܠܢ ܓܘ ܕܐܝܐ ܦܢܝܬܐ ܓܠܝܬܐ ܕܡܬܛܘܪܝܬܐ. ܐܟܐ ܝܠܘܦ̈ܢ، ܦܢܝܬܐ ܓܠܝܬܐ ܕܡܬܛܘܪܝܬܐ ܐܝܬܠܢ ܬܚܘܒܐ ܕܦܢܝܬܐ ܝܠܗ ܬܚܘܒܐ ܓܪܒܝܝܐ ܘܬܚܘܒܐ ܬܝܡܢܝܐ، ܛܘܪ̈ܢܐ ܕܡܛܝ ܠܢ ܗܠ ܛܘܪܐ، ܐܟܐ ܐܝܬܠܢ ܗܠ ܕܡܛܝ ܠܢ ܠܛܘܪܐ ܕܣܢܓܪ، ܘܐܝܬܠܢ وشيخ إبراهيم ومكحول وهمدان. ܝܥܢܝ ܗܠ ܐܢܐ ܬܚܘܒܐ ܝܠܗ ܕܦܢܝܬܐ ܕܗܕܐ، ܡܐܟ ܕܐܡܪܚ ܦܢܝܬܐ، ܝܥܢܝ ܛܘܪ̈ܢܐ ܕܝܗ ܗܠ ܐܢܝ ܫܘܦܝ ܡܛܝ ܠܢ. ܘܐܟܐ ܐܝܬܠܢ ܫܘܐܠܐ ܝܠܘܦ̈ܢ، ܦܠܓܝ ܛܘܪ̈ܢܐ ܐܡܪܝ ܛܠܝܟܘܢ، ܦܠܓܐ ܦܢܝܬܐ ܓܠܝܬܐ ܕܡܬܛܘܪܝܬܐ ܠܬܠܬܐ ܣܗܡ̈ܐ ܐܢܢܩܝ̈ܐ. ܐܝܬܠܢ ܫܫܠܝܬ̈ܐ ܕܛܘܪ̈ܢܐ ܘܬܠܐ ܩܕܡܝܐ، ܫܫܠܝܬ̈ܐ ܛܘܪ̈ܢܐ ܘܬܠܐ. ܝܥܢܝ ܐܝܐ ܦܢܝܬܐ ܓܠܝܬܐ ܕܡܬܛܘܪܝܬܐ ܦܠܓܐ ܠܢ ܐܠ ܕܐܠܦ ܫܫܠܝܬ̈ܐ ܕܛܘܪ̈ܢܐ ܘܬܠܐ. ܝܠܘܦ̈ܢ ܚܒܝܒ̈ܐ، ܐܟܐ ܡܬܚܝ ܐܢܐ ܫܫܠܝܬ̈ܐ ܕܛܘܪ̈ܢܐ ܘܬܠܐ، ܚܙܚ ܡܐܝܟܐ ܝܠܗ ܡܬܚܬܐ ܕܝܗܢ ܘܟܡܐ ܝܠܗ ܪܡܘܬܐ ܕܝܗܢ ܘܗܠ ܐܝܟܐ ܐܙܠܝ ܠܢ. ܐܟܐ ܫܫܠܝܬ̈ܐ ܛܘܪ̈ܢܐ ܘܬܠܐ، ܐܟܐ ܐܝܬܠܢ ܝܠܘܦ̈ܢ ܚܒܝܒ̈ܐ، ܡܬܚܝ ܡܢ ܓܪܒܝܐ ܡܥܪܒܐ، ܡܬܚܝ ܡܢ ܓܪܒܝܐ ܡܥܪܒܐ، ܡܢ ܓܪܒܝܐ ܡܥܪܒܐ ܡܬܚܬܐ ܕܝܗܢ مهم ܝܠܗ ܝܠܘܦ̈ܢ ܚܒܝܒ̈ܐ ܨܘܒ ܬܝܡܢܐ ܡܕܢܚܐ. ܨܘܒ ܬܝܡܢܐ، ܨܘܒ ܬܝܡܢܐ ܡܕܢܚܐ ܝܠܘܦ̈ܢ، ܘܪܡܘܬܝ ܠܐ ܙܝܕ، ܪܡܘܬܝ، ܝܥܢܝ ܕܐܢܐ ܛܘܪ̈ܢܐ ܠܐ ܙܝܕ ܗܠ تقريباً ܟܡܐ ܕܐܡܪܚ 1000 ܡܝܬܪ̈ܐ. 1000 ܡܝܬܪ̈ܐ. ܝܠܘܦ̈ܢ، ܦܘܪܡܐ ܠܘܟܘܢ، ܐܟܐ ܐܝܬܠܢ ܡܢ ܫܫܠܝܬ̈ܐ ܕܐܗܐ ܦܢܝܬܐ ܝܠܗ ܗܡܪܝܢ، ܫܫܠܝܬܐ ܕܛܘܪ̈ܢܐ. ܡܢ ܫܫܠܝܬܐ ܕܗܕܐ ܝܠܗ ܗܡܪܝܢ ܝܠܘܦܢ، ܝܠܗ ܚܕ ܫܫܠܝܬܐ ܕܗܡܪܝܢ ܘܡܟܚܘܠ ܘܟܢܝ ܕܘܡܠܢ، ܡܟܚܘܠ ܐܬܪܐ ܘܟܢܝ ܕܘܡܠܢ. ܐܝܐ ܬܠܬܐ، ܐܢܐ ܐܬܫܐ ܕܛܘܪ̈ܢܐ، ܟܢܝ ܕܘܡܠܢ ܘܩܪܓܘܚ. ܐܢܐ ܝܠܗ ܐܬܫܐ ܕܛܘܪ̈ܢܐ، ܫܫܠܝܬܐ ܘܬܠܐ. ܝܠܘܦܢ، ܬܢܚ ܠܗ ܠܝܟܘܢ، ܦܢܝܬܐ ܓܠܝܬܐ ܕܡܬܛܘܪܝܬܐ، ܐܝܬܠܗ ܫܫܠܬܐ ܕܛܘܪ̈ܢܐ ܘܬܠܐ. ܡܬܚܝ ܡܢ ܓܪܒܝܐ ܡܥܪܒܐ ܨܘܒ ܬܝܡܢܐ ܡܕܢܚܐ. ܝܥܢܝ ܡܬܚܬܐ ܕܝܗܢ ܡܢ ܓܪܒܝܐ ܡܥܪܒܐ ܕܩܠܝܡܐ ܝܠܗ ܨܘܒ ܬܝܡܢܐ ܡܕܢܚܐ، ܘܪܡܘܬܝܗܝ طبعا ܠܐ ܦܝܕܐ ܠ1000 ܡܝܬܪ̈ܐ. ܘܡܢ ܫܫܠܝܬܐ ܕܗܕܐ ܦܢܝܬܐ، ܛܘܪ̈ܢܐ ܕܝܗ ܝܠܗ ܗܡܪܝܢ ܘܡܟܚܘܠ ܘܟܢܝ ܕܘܡܠܢ ܘܩܪܓܘܚ. ܐܬܚ ܫܩܠܚ ܬܪܝ، ܝܠܗ ܕܫܝܬܐ. ܬܪܝ، ܐܝܬܠܢ ܕܫܝܬܐ، ܐܦܝܐ ܝܠܗ ܡܢ ܫܘܦܐ ܐܢܢܩܝܐ ܕܦܢܝܬܐ ܓܠܝܬܐ ܕܡܬܛܘܪܝܬܐ. ܐܬܚ ܚܙܚ ܬܪܨܝ ܕܫܝܬܐ ܡܢ ܦܠܡܝܬܐ، ܬܪܨܝ ܕܫܝܬܐ ܡܢ ܦܠܡܝܬܐ، ܬܪܨܝ ܕܫܝܬܐ ܡܢ ܦܠܡܝܬܐ ܟܘܣܬܢܝܐ، ܟܘܣܬܢܝܐ، ܘܡܠܝ ܠܗܘܢ ܛܒܩ̈ܐ ܥܡܘܩ̈ܐ. ܡܠܝ ܠܗܘܢ ܛܒܩ̈ܐ ܥܡܘܩ̈ܐ. ܡܢ ܡܐ ܡܢܕܝ؟ ܡܢ ܪܡܠܐ. ܡܢ ܪܡܠܐ. ܐܢܐ ܛܒܩ̈ܐ ܦܝܫܝ ܡܠܝܐ ܡܢ ܪܡܠܐ، ܘܦܝܫܝ ܚܘܫܒܢܐ ܪܓܠܝܐ ܪܡܠܝܐ. ܦܝܫܝ ܚܘܫܒܢܐ ܪܡܠܝܐ ܪܓܠܝܐ. ܪܡܠܝܐ ܪܓܠܝܐ. ܐܦ ܐܟܐ ܡܨܝܬܘܢ ܐܡܪܝܬܘܢ ܦܝܫܝ ܐܢܐ ܛܒܩ̈ܐ ܥܡܘܩ̈ܐ ܡܢ ܪܓܠܐ ܘܪܡܠܐ. ܐܦ ܡܨܝܬܘܢ ܐܡܪܝܬܘܢ ܪܓܠܐ ܘܪܡܠܐ. ܘܦܝܫܝ ܚܘܫܒܢܐ ܪܡܠܝܐ ܪܓܠܝܐ، ܣܒܒ ܐܢܐ ܟܠܗ ܝܠܗ ܡܟܣܝܐ ܒܝܬ ܪܓܠܐ ܘܪܡܠܐ ܟܡܝܘܬܐ أكيد ܓܘܪܬܐ ܩܐ ܕܫܝܬܐ ܩܕ ܗܘܐ ܠܢ، ܫܩܠܝ ܠܢ ܦܫܝܛܘܬܐ ܓܘܪܬܐ ܓܘ، ܡܐܟ ܕܐܡܪܚ ܩܠܝܡܐ ܕܟܘܪܕܣܬܢ. ܘܚܕܟܡܐ ܡܢ ܕܐܢܐ ܕܫܝܬܐ ܝܠܗ ܙܪܘܥܬܢܝܐ. ܘܚܕܟܡܐ ܡܢ ܗܕܐ ܕܫܝܬܐ ܝܠܗ ܙܪܘܥܬܢܝܐ. ܐܢܐ ܕܫܝܬܢ ܝܠܗ، ܝܠܘܦܢ ܚܒܝܒ̈ܐ، ܝܠܗ ܙܪܘܥܬܢܝܐ. ܐܝܟ ܡܐ ܕܫܝܬܐ ܐܝܬܠܢ ܛܘܦܣܐ؟ ܐܝܟ ܕܫܬܐ ܐܝܬܠܢ ܓܘ ܕܩܠܝܡܐ ܕܟܘܪܕܣܬܢ، ܡܢ ܕܫܝܬܐ، ܐܝܟ ܕܫܬܐ ܕܐܪܒܝܠ، ܕܫܬܐ ܕܐܪܒܝܠ ܐܝܬܠܢ، ܘܐܝܬܠܢ ܕܫܬܐ ܣܢܓܪ، ܘܕܫܬܐ ܣܢܓܪ، ܘܕܫܬܐ، ܐܢܐ ܝܠܗ ܐܬܫܐ ܕܫܝܬܐ ܓܘ ܩܠܝܡܐ ܗܡܪܝܢ. ܝܠܘܦܢ، ܐܢܐ ܝܠܗ ܬܠܬܐ ܕܫܝܬܐ ܐܢܢܩܝ̈ܐ، ܕܫܬܐ ܕܐܪܒܝܠ، ܕܫܬܐ ܣܢܓܪ ܘܕܫܬܐ ܕܗܡܪܝܢ ܐܝܬܠܢ ܓܘ ܕܩܠܝܡܐ ܕܟܘܪܕܣܬܢ ܕܥܝܪܩ. ܝܠܘܦܢ، ܐܙܚ ܢܘܩܙܐ ܬܠܬܐ، ܬܠܐ، ܐܟܐ ܐܝܬܠܢ ܦܚܠܬܐ، ܦܩܥܝܬܐ ܘܪܡܝܬܐ. ܦܩܥܝܬܐ، ܬܠܘܟ ܫܪܝܚܐ ܠܗ. ܐܬܚ ܚܙܚ ܦܩܥܝܬܐ ܘܪܡܝܬܐ ܕܦܢܝܬܐ ܪܓܠܝܬܐ ܕܡܬܛܘܪܝܬܐ ܕܐܟܝ ܝܠܗ. ܐܟܐ ܝܠܘܦܢ، ܐܗܐ ܦܢܝܬܐ ܐܝܬ ܓܘܗ ܫܛܝܚܘܬܐ ܪܘܝܚܬܐ. ܫܛܝܚܘܬܐ ܪܘܝܚܬܐ ܡܢ ܡܐ ܡܢܕܝ؟ ܡܢ ܦܩܥܝܬܐ. ܓܘ ܗܕܐ ܦܢܝܬܐ ܝܠܘܦܢ ܐܝܬ ܫܛܝܚܘܬܐ ܪܘܝܚܬܐ، ܐܝܬ ܫܛܝܚܘܬܐ ܪܘܝܚܬܐ ܡܢ ܦܩܥܝܬܐ. ܐܢܢܩܝ̈ܐ ܡܢ ܦܩܥܝ̈ܬܐ، ܐܝܟ ܦܩܥܬܐ، ܐܝܟ ܡܐ ܦܩܥܝ̈ܬܐ ܐܝܬܠܢ؟ ܚܕ ܦܩܥܬܐ ܕܟܪܟܘܟ، ܐܝܬܠܢ ܦܩܥܬܐ ܕܟܪܟܘܟ، ܘܐܝܬܠܢ ܬܪܝ ܦܩܥܬܐ ܕܡܘܨܠ. ܝܠܘܦܢ، ܐܟܐ، ܐܝܐ ܬܪܝ. ܐܟܐ ܐܝܬܠܢ ܦܩܥܝ̈ܬܐ ܪ̈ܘܡܝܬܐ، ܓܘ ܗܕܐ ܦܢܝܬܐ ܐܝܬ ܫܛܝܚܘܬ̈ܐ ܪܒܐ ܦܫܝܛ̈ܐ ܘܪܘܝܚ̈ܐ ܡܢ ܕܐܢܐ ܦܩܥܝ̈ܬܐ ܘܪ̈ܘܡܝܬܐ ܓܘ ܐܩܠܝܡܐ ܕܟܘܪܕܣܬܢ، ܐܝܟ ܦܩܥܬܐ ܕܟܪܟܘܟ ܘܦܩܥܬܐ ܕܡܘܨܠ. ܐܢܐ ܬܪܝ ܦܩܥܝ̈ܬܐ مهمة ܝܠܗܝ ܓܘ ܕܗܕܐ ܫܘܦܐ. ܘܐܟܐ ܐܝܬܠܢ ܐܢܐ ܫܫܠܝܬ̈ܐ ܛܘܪ̈ܢܐ ܘܬܠ̈ܐ ܘܕܫܬܝܬ̈ܐ ܘܦܩܥܝ̈ܬܐ ܘܪ̈ܘܡܝܬܐ ܝܠܗܝ ܬܒܝܥܐ ܐܠܬ ܕܐܝܐ نقطة ܬܪܝ. ܝܥܢܝ ܐܟܐ درس ܕܝܢ ܝܠܗ ܫܢܬܐ ܫܛܚܐ ܕܐܪܥܐ ܝܠܘܦܢ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܝܬܠܢ ܬܪܝ ܢܘܩܙ̈ܐ ܪ̈ܫܝܐ ܝܠܗ ܐܢܐ ܐܢܢܩܝ̈ܐ. ܐܝܢܐ ܪ̈ܫܝܐ ܝܠܗ ܦܢܝܬܐ ܛܘܪܝܬܐ ܘܦܢܝܬܐ ܓܠܝܬܐ ܕܡܬܛܘܪܝܬܐ، ܐܢܐ ܬܪܝ ܢܘܩܙ̈ܐ ܪ̈ܫܝܐ ܝܠܗ. ܐܟܐ ܐܝܬܠܢ ܦܢܝܬܐ ܛܘܪܝܬܐ، طبعا ܐܝܬܠܗ ܬܪܝ ܦܥܘ̈ܐ ܡܢ ܫܫܠܝܬ̈ܐ. ܐܝܬܠܢ نقطة ܩܕܡܝܬܐ ܫܫܠܝܬ̈ܐ ܛܘܪ̈ܢܐ ܥܠܝ̈ܐ ܘܦܠܡܝܬ̈ܐ ܡܩܛܪ̈ܐ، ܘܐܝܬܠܢ ܒܝܬ ܫܫܠܝܬ̈ܐ ܛܘܪ̈ܢܐ ܘܦܠܡܝܬ̈ܐ ܦܫܝܛ̈ܐ. نقطة ܬܪܝ، ܦܢܝܬܐ ܓܠܝܬܐ ܕܡܬܛܘܪܝܬܐ، ܐܦ ܐܝܐ ܐܝܬܠܗ ܫܫܠܝܬ̈ܐ، ܫܫܠܬܐ ܕܛܘܪ̈ܢܐ ܘܬܠ̈ܐ ܘܕܫܬܝܬ̈ܐ ܘܦܩܥܝܬ̈ܐ. ܟܠ ܚܕ ܡܢܝܗܝ ܩܡ ܫܪܚܚ ܠܗ ܐܠܝܟܘܢ ܘܩܡ ܟܬܒܚ ܠܘܟܘܢ ܛܘܦܣܐ ܐܠܗ ܕܝܗ. ܘܐܘܐ ܕܪܫܐ ܦܪܩܐ ܝܠܗ ܠܐܟܐ، ܗܠ ܫܩܠܚ ܡܘܙܓܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܬܐ ܚܙܚ، ܟܬܒܚ ܠܗ. ܐܬܐ ܚܙܚ ܡܘܙܓܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܩܠܝܡܐ ܕܟܘܪܕܣܬܢ. ܡܘܙܓܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܕܐܟܝ ܝܠܗ. ܫܩܠ ܗܘܐ ܠܢ ܡܘܙܓܐ ܕܐܘܚܕܢܘܬܐ ܕܥܝܪܩ. ܐܟܐ ܐܝܬܠܢ ܝܠܘܦܢ ܡܘܙܓܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܘܐܟܐ ܝܠܗܝ ܚܕܟܡܐ ܥܒܘܕ̈ܐ ܐܢܢܩܝ̈ܐ، طبعا، ܬܥܒܕܝ ܥܠ ܡܘܙܓܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܘܐܝܬܠܢ ܢܘܩܙ̈ܐ ܐܢܢܩܝ̈ܐ. ܐܟܐ ܫܘܐܠܐ ܕܝܢ ܝܠܘܦܢ، ܡܐ ܝܢܐ ܢܘܩܙ̈ܐ ܐܢܢܩܝ̈ܐ ܝܢ ܥܒܘܕ̈ܐ ܐܢܢܩܝ̈ܐ ܬܥܒܕܝ ܥܠ ܐܩܠܝܡܐ ܕܡܘܙܓܐ ܕܟܘܪܕܣܬܢ ܕܥܝܪܩ؟ ܐܝܬܠܢ ܚܡܫܐ ܚܫܒܢ ܫܘܦܢ̈ܐ ܕܐܩܠܝܡܐ ܘܡܘܙܓܐ ܕܝܗܝ ܓܘ ܕܐܩܠܝܡܐ ܕܟܘܪܕܣܬܢ، ܘܡܨܚ ܟܬܒܚ ܠܗܝ ܐܢܐ نقاط ܐܠܝܟܘܢ. ܐܝܬܠܢ ܚܕ، ܐܝܬܠܢ ܫܘܦܐ، ܐܟܐ ܐܝܬܠܢ ܠܦܘܬ ܚܘܕܪܐ ܦܬܝܘܬܐ. ܫܘܦܐ ܐܝܬܠܢ ܠܦܘܬ ܚܘܕܪܐ ܕܦܬܝܘܬܐ. ܐܟܐ ܐܡܪܢ ܛܠܝܟܘܢ، ܐܟܐ ܐܝܬܠܢ ܢܦܠ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܒܝܢ، ܐܟܐ ܥܝܪܩ ܒܝܢ ܚܘܕܪܐ ܦܬܝܘܬܐ، ܒܝܢ ܚܘܕܪܐ ܕܦܬܝܘܬܐ ܐܝܬܠܢ، ܐܡܪ ܗܘܐ ܠܢ ܛܠܝܟܘܢ، 33، 37. ܩܡ ܟܬܒܚ ܗܘܐ ܠܗ ܐܠܝܟܘܢ ܓܘ شرح ܓܪܒܝܐ. ܝܠܘܦܢ ܓܘ ܓܪܒܝܐ. ܐܝܐ نقطة ܕܩܕܡܝܬܐ ܝܠܗ، ܫܫܠܝܬܐ، ܫܘܦܐ ܠܦܘܬ ܚܘܕܪܐ ܕܦܬܝܘܬܐ. ܐܝܐ ܟܬܒܚ ܠܗ ܒܣܡܘܩܐ ܩܕ ܡܦܪܩܝܬܘܢ ܠܗ ܡܢ ܕܐܢܝ ܐܚܪ̈ܢܐ نقاط. ܫܘܦܐ ܠܦܘܬ ܚܘܕܪܐ ܦܬܝܘܬܐ. نقطة ܬܪܝ، ܐܝܬܠܢ ܝܠܘܦܢ ܫܘܦܐ ܠܦܘܬ ܝܡܐ ܘܐܘܩܝܢܘܣܐ. ܫܘܦܐ ܠܦܘܬ ܝܡܐ ܘܐܘܩܝܢܘܣܐ. ܐܬܐ ܚܙܚ ܕܐܟܝ ܝܠܗ ܫܘܦܐ ܠܦܘܬ ܝܡܐ ܘܐܘܩܝܢܘܣܐ ܝܠܘܦܢ. ܐܟܐ ܐܝܬܠܢ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܝܠܗ ܪܚܝܩܐ ܡܢ ܡܝܐ. ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܪܚܝܩܐ ܝܠܗ ܡܢ ܡܝܐ. ܬܟܪܝܬܘܢ ܐܝܓܗ ܕܐܡܪ ܗܘܐ ܠܢ ܛܠܝܟܘܢ ܒܘܬ ܗܕܟ ܝܠܗ ܐܘ ܡܘܙܓܐ ܝܒܫܬܢܝܐ، ܣܒܒ ܪܚܝܩܐ ܝܠܗ ܡܢ، ܐܝܬܠܢ ܡܝܐ ܒܣ ܪܚܝܩܐ ܝܠܗ ܡܢܝܗܝ. ܪܚܝܩܐ ܝܠܗ ܡܢ ܡܝܐ. ܘܦܝܫܠܗ ܘܦܝܫܠܗ ܡܥܒܕܢܐ ܥܠ ܡܘܙܓܐ ܝܒܫܬܢܝܐ ܕܐܩܠܝܡܐ. ܘܟܠܝܗܝ ܦܝܫܝ ܝܕܝܥܐ ܒܪܘܚܐ ܕܪܓܐ ܕܚܡܝܡܘܬܐ. ܟܠܝܗܝ ܦܝܫܝ ܝܕܝܥܐ ܒܪܘܚܐ ܕܪܓܐ ܕܚܡܝܡܘܬܐ ܝܠܘܦܢ. ܒܪܘܚܐ ܕܪܓܐ ܕܚܡܝܡܘܬܐ. ܒܪܘܚܐ ܕܪܓܐ ܕܚܡܝܡܘܬܐ ܫܢܬܝܐ ܘܝܘܡܝܐ طبعا. ܫܢܬܝܐ ܘܝܘܡܝܐ. ܐܝܐ ܩܕ ܝܕܥܝܬܘܢ ܠܗ، ܝܥܢܝ ܡܬܚܐ ܕܫܢܬܐ ܘܝܘܡܐ ܒܝܘܡܐ ܐܝܬܠܢ ܗܕܟܐ. ܘܒܨܘܪܘܬܐ ܕܡܛܪܐ ܝܠܘܦܢ، ܒܨܘܪܘܬܐ ܕܡܛܪܐ ܘܦܘܚܡܘܬܐ ܕܪܛܝܒܘܬܐ. ܦܘܚܡܘܬܐ ܕܪܛܝܒܘܬܐ. ܐܟܐ ܐܝܬܠܢ ܘܬܟܠ ܥܠ ܡܘܙܓܐ ܕܐܩܠܝܡܐ. ܐܟܐ ܐܝܬܠܢ ܬܥܒܕ ܥܠ ܡܘܙܓܐ ܐܩܠܝܡܐ ܟܘܪܕܣܬܢ ܥܝܪܩ ܝܠܘܦܢ، ܬܥܒܕ ܥܠ، ܝܥܢܝ ܐܝܢܝ ܡܢ ܐܕܫ̈ܐ ܕܡܝܐ ܗܝ ܡܐܬܪܢ ܐܠܬ ܡܘܙܓܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܝܠܗ ܝܡܐ ܡܨܥܝܐ. ܐܘܐ ܚܕ ܫܘܐܠܐ ܗܘܐ ܐܬܝܠܢ وزاري. ܐܟܐ ܐܝܬܠܢ ܬܥܒܕ ܥܠ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܟܐ مهم ܝܠܗ ܝܠܘܦܢ، ܓܪܫܝܬܘܢ ܚܛ ܐܠܗ ܕܝܗ مهم ܝܠܗ. ܬܥܒܕ ܥܠ، ܐܢ ܐܡܪܝ ܠܘܟܘܢ ܐܝܢܝ ܡܢ ܐܕܫ̈ܐ ܕܡܝܐ ܟܐ ܬܥܒܕ ܠܢ ܥܠ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܕܐܡܪܝܬܘܢ ܝܡܐ ܡܨܥܝܐ. ܐܘܐ ܪܒܐ مهم ܝܠܗ، ܐܢܢܩܝܐ ܝܠܗ. ܐܢ ܐܡܪܝ ܠܘܟܘܢ ܫܘܐܠܐ اختيارات، ܝܡܐ ܡܨܥܝܐ ܝܠܗ، ܝܡܐ ܣܡܘܩܐ ܝܠܗ، ܐܝܬܠܢ ܝܡܐ ܚܘܪܐ، ܐܢ ܐܝܬܠܘܟܘܢ ܡܐܟ ܕܐܡܪܚ ܥܘܒܐ ܥܪܒܝܐ، ܐܝܢܝ ܡܢ ܕܐܢܐ ܐܕܫ̈ܐ ܕܡܝܐ ܟܐ ܡܬܥܒܕ ܒܘܫ ܐܠܬ ܐܩܠܝܡܐ ܕܟܘܪܕܣܬܢ ܡܘܙܓܐ ܕܝܗ، ܕܐܡܪܝܬܘܢ ܝܡܐ ܡܨܥܝܐ. ܝܠܘܦܢ، ܫܩܠܚ نقطة ܐܚܪܬܐ. ܬܠܬܐ، ܫܘܦܐ ܒܘܬ ܫܢܬܐ ܕܫܛܚܐ ܕܐܪܥܐ. ܝܠܘܦܢ، ܐܟܐ ܫܘܦܐ ܠܒܘܬ ܫܢܬܐ ܕܫܛܚܐ ܕܐܪܥܐ ܝܠܗ ܦܠܚܬܐ ܫܛܚܐ ܕܐܪܥܐ ܕܐܩܠܝܡܐ ܕܟܘܪܕܣܬܢ ܠܪܒܐ ܚܕܝܘܬܐ. ܐܟܐ ܦܠܚܬܐ ܫܛܚܐ ܕܐܩܠܝܡܐ ܠܪܒܐ ܚܕܝܘܬܐ. ܚܕܝܘܬܐ. ܫܢܬܝ̈ܐ، طبعا ܐܝܬܠܢ ܫܢܬܝ̈ܐ، ܘܐܟܐ ܐܝܬܠܢ ܦܢܝܬܐ ܛܘܪܝܬܐ ܕܡܘܬ ܛܘܪܝܬܐ. ܦܢܝܬܐ ܛܘܪܝܬܐ ܕܡܘܬ ܛܘܪܝܬܐ. ܩܨܕܐ ܝܠܗ ܦܢܝܬܐ ܛܘܪܝܬܐ ܕܡܘܬ ܛܘܪܝܬܐ. ܘܡܬܚܐ ܫܫܠܝܬܐ ܕܛܘܪ̈ܢܐ ܕܪܚܫܝ ܡܢ ܓܪܒܝܐ. ܘܡܬܚܝ ܫܫܠܝܬܐ ܪܚܫܝ ܡܢ ܓܪܒܝܐ ܡܥܪܒܐ ܨܘܒ ܬܝܡܢܐ ܡܕܢܚܐ. ܨܘܒ ܬܝܡܢܐ ܡܕܢܚܐ ܝܠܘܦܢ، ܨܘܒ ܬܝܡܢܐ ܡܕܢܚܐ. ܐܝܐ ܪܚܫܬܐ ܕܐܢܐ ܫܘܦܢ̈ܐ ܐܝܬܠܢ ܠܐܟܐ. وطبعا ܐܢܐ ܫܘܦܢ̈ܐ ܡܐܟ ܕܐܡܪܚ ܐܢܐ ܦܢܝܬܐ ܬܘܥܒܕ ܠܗܝ، ܬܘܥܒܕ ܠܗܝ، ܘܬܘܥܒܕ ܠܗܝ ܒܨܘܪܘܬܐ، ܒܨܘܪܘܬܐ ܕܓܠܝܬܐ ܥܠ ܡܘܙܓܐ، ܝܠܘܦܢ، ܥܠ ܡܘܙܓܐ، ܘܐܦ ܓܠܝܬܐ ܦܘܪܫܢܐ، ܘܐܦ ܦܘܪܫܢܐ ܓܘܪܐ ܦܘܪܫܢܐ ܓܘܪܐ ܕܪܓܐ ܕܚܡܝܡܘܬܐ ܒܝܢ ܦܢܝܬܐ ܠܐܚܪܬܐ. ܝܥܢܝ ܟܠܝܗܝ ܦܢܝ̈ܬܐ ܠܐ ܝܠܗ نفس ܕܡܢܕܝ ܒܕܪܓܐ ܕܚܡܝܡܘܬܐ ܝܠܘܦܢ. ܘܦܪܝܫܐܝܬ ܐܝܢܝ ܕܪܓܐ ܕܚܡܝܡܘܬܐ؟ ܣܬܘܐ. ܦܪܝܫܐܝܬ ܣܬܘܐ. ܡܢ ܟܕ ܡܛܪܐ ܘܬܠܓܐ. طبعا ܦܘܪܫܢܐ ܒܝܢ ܐܟܐ ܐܝܬܠܢ ܡܛܪܐ ܘܬܠܓܐ. ܝܠܘܦܢ، ܫܪܚܚ ܠܗ ܐܢܐ ܬܠܬܐ نقاط، بعدين ܟܡܠܚ ܠܗ نقاط ܐܚܪ̈ܢܐ. ܐܟܐ ܐܝܬܠܢ ܫܘܦܐ، ܐܟܐ ܡܘܙܓܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܦܠܓ ܠܢ ܐܠܬ ܚܡܫܐ ܫܘܦܢ̈ܐ ܐܢܢܩܝ̈ܐ. ܫܘܦܐ ܠܦܘܬ ܚܘܕܪܐ ܕܦܬܝܘܬܐ، ܐܝܬܠܢ ܢܦܠ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܒܝܢ ܚܘܕܪܐ ܕܦܬܝܘܬܐ ܕܢܦܠ ܠܢ ܡܢ 33 ܕܪܓܐ 37 ܓܪܒܝܐ. ܐܝܐ ܝܕܥܚ ܠܗ، ܩܡ ܫܩܠܚ ܗܘܐ ܠܗ. ܫܘܦܐ ܠܦܘܬ ܝܡܐ ܘܐܘܩܝܢܘܣܐ، ܐܟܐ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܝܠܗ ܪܚܝܩܐ ܡܢ ܡܝܐ. ܐܝܬܠܢ ܡܝܐ ܒܣ ܪܚܝܩܐ ܝܠܗ ܡܢ ܕܝܗ. ܒܘܬ ܗܕܟ ܦܝܫܠܗ ܡܥܒܕܢܐ ܥܠ ܡܘܙܓܐ ܝܒܫܬܢܝܐ، ܝܥܢܝ ܦܝܫܠܗ ܡܘܙܓܐ ܝܒܫܬܢܝܐ ܓܦܝܠܐ. ܦܐܫ ܝܕܝܥܐ ܒܪܘܚܐ ܕܕܪܓܐ ܕܚܡܝܡܘܬܐ أكيد، مادام ܕܐܡܪܚ ܝܠܗ ܝܒܫܬܢܝܐ، ܝܥܢܝ ܐܝܬܠܢ ܪܘܚܬܐ ܕܕܪܓܐ ܕܚܡܝܡܘܬܐ ܒܡܬܚܐ ܕܫܢܬܐ ܘܝܘܡܐ. ܘܒܨܘܪܘܬܐ ܕܡܛܪܐ ܘܪܛܝܒܘܬܐ ܐܦ ܐܝܐ ܗܝ ܡܬܥܒܕܐ ܐܠܕ ܡܘܙܓܐ ܕܗܘ ܝܒܫܬܢܝܐ. ܬܥܒܕ ܡܘܙܓܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܥܠ ܝܡܐ ܡܨܥܝܐ. ܝܥܢܝ ܐܝܢܝ ܡܢ ܕܐܢܐ ܐܕܫ̈ܐ ܕܡܝܐ ܗܝ ܡܐܬܪܢ ܐܠܕ ܡܘܙܓܐ ܕܐܩܠܝܡܐ ܕܟܘܪܕܣܬܢ، ܐܡܪܝ ܛܠܝܟܘܢ ܝܠܗ ܝܡܐ ܡܨܥܝܐ. ܐܬܚ ܠܐܟܐ نقطة ܬܠܬܐ، ܫܘܚܠܦܐ ܠܦܘܬ، ܐܟܐ ܐܝܬܠܢ ܫܢܬܐ ܫܛܚܐ ܕܐܪܥܐ، ܐܟܐ ܐܝܬܠܢ ܦܠܚܬܐ، ܐܟܐ ܐܝܬܠܢ ܕܐܩܠܝܡܐ ܠܪܒܐ ܚܕܝܘܬܐ. طبعا ܪܒܐ ܚܕܝܘܬܐ، ܐܟܐ ܐܝܬܠܢ ܫܢܬܝܐ ܘܦܢܝܬܐ ܛܘܪܝܬܐ ܘܕܡܘܬ ܛܘܪܝܬܐ. ܠܐ، ܘܐܟܐ ܡܬܚܝ ܫܫܠܝܬܐ ܕܪܚܫܝ ܡܢ ܓܪܒܝܐ ܡܥܪܒܐ ܨܘܒ، ܐܟܐ ܐܝܬܠܢ ܬܝܡܢܐ ܡܕܢܚܐ، ܘܐܟܐ ܬܥܒܕ ܠܗܝ ܒܨܘܪܘܬܐ ܕܓܠܝܬܐ ܥܠ ܡܘܙܓܐ ܘܐܦ ܦܘܪܫܢܐ، ܐܟܐ ܐܝܬܠܢ ܓܘܪܐ ܒܕܪܓܐ ܕܚܡܝܡܘܬܐ ܓܘ ܦܢܝܬܐ ܠܐܚܪܬܐ. ܝܥܢܝ ܟܠܝܗܝ ܫܘܦܢ̈ܐ ܠܐ ܝܠܗ نفس ܕܡܢܕܝ ܒܝܢ ܕܪܓܐ ܕܚܡܝܡܘܬܐ. ܐܟܐ طبعا خاصة ܒܣܬܘܐ، ܐܦ ܟܡܝܘܬܐ ܕܢܦܠܬܐ ܕܡܛܪܐ ܘܬܠܓܐ ܠܐ ܝܠܗ ܟܠܝܗܝ ܚܕ ܫܘܝܐ ܓܘ ܦܢܝܬܐ ܐܟܐ ܐܝܬܠܢ ܕܐܩܠܝܡܐ. ܟܠ ܫܘܦܐ، مثلا ܫܘܦܐ ܕܚܙܚ ܠܗ ܦܢܝܬܐ ܛܘܪܝܬܐ ܬܘܝܐ ܥܠܝܬܐ، ܢܦܠܬܐ ܕܟܡܝܘܬܐ ܕܡܛܪܐ ܗܘܝܐ ܓܘܗ ܕܝܗ ܪܒܐ، ܘܦܢܝܬܐ ܓܢܝܬܐ ܕܡܘܬ ܛܘܪܝܬܐ ܒܚܙܚ ܠܗ ܐܦ ܐܝܐ ܢܦܠܝ ܠܢ ܡܛܪܐ، ܒܣ ܠܐ ܡܟ ܕܐܝܬܠܢ، ܘܢܦܠܬܐ ܕܬܠܓܐ ܓܝ ܗܪ ܗܕܟ ܠܐ ܒܣ ܕܝܠܗ مثلا ܦܠܐ ܠܢ ܓܘ ܦܢܝܬܐ ܛܘܪܝܬܐ. ܐܝܬܠܢ نقطة ܐܚܪܬܐ ܝܠܗ ܥܠܥܠܐ ܡܘܙܓܝܐ. نقطة ܕܐܪܒܥܐ، ܐܝܬܠܢ ܥܠܥܠܐ ܡܘܙܓܝܐ. ܐܦ ܒܚܙܚ ܠܗ ܐܝܐ نقطة ܕܥܠܥܠܐ ܡܘܙܓܝܐ. ܐܟܐ ܟܘܦܘܝܬܐ ܐܪ̈ܥܝܐ، ܐܟܐ ܐܝܬܠܢ ܘܐܩܠܝܡܐ ܟܘܦܘܝܬܐ، طبعا ܐܝܬܠܢ ܐܪ̈ܥܝܐ، ܐܦ ܐܢܝ ܐܝܐ نقطة مهمة ܝܠܗ ܐܠܕ ܥܠܥܠܐ ܡܘܙܓܝܐ ܐܝܬܠܢ، ܬܥܒܕܝ ܡܢ ܟܕ ܡܢܝܢܐ ܝܠܘܦܐ ܐܝܬܠܢ ܕܐܕܫܐ ܕܡܘܙܓܐ ܕܐܩܠܝܡܐ ܒܟܡܝܘܬܐ ܕܡܛܪܐ ܕܦܝܫܠܗܝ، وطبعا ܘܢܦܠܝܬܐ ܕܝܗܢ ܘܝܘܪܟܝܗܝ ܨܘܒ ܦܘܚܐ ܦܪܝܣܐ ܐܝܬܠܢ، ܘܐܦ ܟܡܝܘܬܐ ܕܡܛܪܐ ܕܢܦܠܝ ܝܘܡܝܐ ܘܫܢܬܝܐ ܐܦ ܐܢܝ ܡܐܬܪܝ ܠܢ ܐܠܕ ܥܠܥܠܐ ܡܘܙܓܝܐ. ܠܐ، ܟܘܦܘܝܬܐ ܐܪ̈ܥܝܐ ܘܐܦ ܟܡܝܘܬܐ ܕܢܦܠܬܐ ܕܡܛܪܐ ܝܘܡܝܐ ܘܫܢܬܝܐ. ܐܝܬܠܢ ܟܘܬܠܐ ܦܘܚܝܐ، نقطة ܐܚܪܝܬܐ، ܐܝܬܠܢ ܟܘܬܠܐ ܦܘܚܝܐ، ܝܥܢܝ كتل هوائية. ܐܦ ܐܢܐ ܟܘܬܠܐ ܦܘܚܝܐ، ܐܦ ܐܢܐ ܝܠܘܦܢ، ܓܠܚܐ ܟܘܪܕܣܬܢ ܕܥܝܪܩ، ܐܟܐ ܐܝܬܠܢ ܠܟܘܬܠܐ ܦܘܚܝܐ ܡܫܚܠܦܐ، ܡܢܝܗܝ ܗܘܝ ܩܪܝܪܐ ܘܡܢܝܗܝ ܗܘܝ ܒܪܘܙܐ، ܝܥܢܝ ܟܠܗ ܠܐ ܝܢܐ نفس الشي. ܡܢܝܗܝ ܗܘܝ ܩܪܝܪܐ ܘܡܢܝܗܝ ܗܘܝ ܟܘܬܠܐ ܒܪܘܙܐ. حسب ܡܐܟ ܕܐܡܪܚ ܥܕܢܐ ܕܐܬܝ ܐܢܐ ܦܘܚܐ، ܡܐܟ ܕܐܡܪܚ ܘܒܨܘܪܘܬܐ ܪܛܝܒܘܬܐ ܐܦ ܐܝܐ، ܒܨܘܪܘܬܐ ܕܪܛܝܒܘܬܐ ܐܦ ܐܝܐ ܝܠܗ ܬܥܒܕܐ ܐܠܕ ܟܘܬܠܐ ܦܘܚܝܐ، ܘܗܪ ܗܕܟ ܡܢܝܗܝ ܚܡܝܡܐ ܗܘܝ ܠܢ ܘܪܛܝܒܐ. ܡܢܝܗܝ ܗܘܝ ܚܡܝܡܐ ܘܡܢܝܗܝ ܗܘܝ ܪܛܝܒܐ. ܝܥܢܝ ܟܠܗ ܠܐ ܝܠܗ نفس ܕܡܢܕܝ ܐܢܐ ܟܬܠ̈ܐ ܦܘܚܝ̈ܐ ܕܐܬܝ ܠܢ، ܚܕܟܡܐ ܡܢܝܗܝ ܗܘܝ ܠܢ ܚܡܝܡ̈ܐ ܝܠܘܦ̈ܢ، ܘܚܕܟܡܐ ܡܢܝܗܝ ܗܘܝ ܠܢ ܐܢܐ ܟܬܠ̈ܐ ܪܛܝܒ̈ܐ. ܐܘܐ درس ܕܝܘܟܘܢ ܝܠܗ ܝܠܘܦ̈ܢ، ܦܪܩܐ ܝܠܗ ܠܐܟܐ ܐܠ ܕܡܘܙܓܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܘܫܘܦܢ̈ܐ ܕܝܗܝ.